ປີນີ້ຜົມຍອມອີ່ຫຼີ ປີນີ້ນະ ຜົມຫາຫຍັງບໍ່ໄດ້ ຜົມຈົນຍອມແບບວ່າ ຈັກອາຍບໍ່ອາຍແຫຼະພີ່ນ້ອງເອີຍ ຂໍເງິນພໍ່ແມ່ພີ່ນ້ອງນະ ຄວາມເຫຼືອໃຈເຈົ້າຂອງ ຫາຫຍັງບໍ່ໄດ້ຫຼາຍ ແຕ່ກໍບໍ່ອາຍດອກພີ່ນ້ອງເອີຍ ແນວເຮົາບໍ່ມີອີ່ຫຼີ ຜົມວ່າບໍ່ມີອີ່ຫຼີແລ້ວຄົນເຮົາມັນຈຶ່ງຂໍເນາະພີ່ນ້ອງເນາະ ແຕ່ວ່າເຮົາກະຍັງສູ້ໄດ້ພີ່ນ້ອງເອີຍ ຍັງບໍ່ຖົດບໍ່ຖອຍເນາະ ເຖິງມື້ນີ້ອາດຊິລົ້ມ ເວລາມັນບໍ່ມີ ມັນກໍບໍ່ມີອີ່ຫຼີແຫຼະຄົນເຮົາພີ່ນ້ອງເອີຍ ຄືພີ່ນ້ອງຮູ້ ຢູ່ບ້ານມັນພໍຢູ່ພໍກິນ ພໍຢູ່ພໍກິນ ບໍ່ແມ່ນວ່າມັນຊິຢູ່ໄດ້ຕະຫຼອດໄປຫັ້ນນະ ເຮົາຕ້ອງມີເງິນພີ່ນ້ອງເອີຍ ຢູ່ໄດ້ ພໍຢູ່ພໍກິນ ພໍຢູ່ພໍກິນຄືຫາໜໍ່ໝອກໜໍ່ໄມ້ ຫາປູຫາປາກິນ ພໍຢູ່ສ່ຳນັ້ນນະ ແຕ່ບັດລາງເທື່ອມັນຮອດບົດບາດທີ່ເຮົາຕ້ອງໃຊ້ເງິນ ຍັງ ບົດບາດທີ່ເຮົາຕ້ອງໃຊ້ເງິນ ມັນຕ້ອງໄດ້ໃຊ້ຫັ້ນນະພີ່ນ້ອງເອີຍ ສົມມຸດອັນນັ້ນອັນນີ້ເສຍຫາຍ ຫຼືເພ ຫຼືວ່າຕ້ອງຊື້ຜົງຊູລົດແປ້ງນົວນະ ບາງຄົນເພິ່ນວ່າ ໂອ້ຍ ມາຈົ່ມອີ່ຫຍັງເດ ໄປຫາຕິວ່າ ນີ້ແຫຼະ ຕິດທີ່ອັນນີ້ແຫຼະພີ່ນ້ອງ ບາງຄົນເພິ່ນບອກນະ ບາງຄົນເພິ່ນກໍເຂົ້າໃຈເນາະ ບ່າວກ້ອງຮັບຟັງທຸກຄົນເນາະ ທີ່ເຂົ້າມາໃຫ້ກຳລັງໃຈບ່າວກ້ອງ ເຫດທີ່ບ່າວກ້ອງບໍ່ໄດ້ໄປຫາເຮັດງານຫາເງິນກໍຄື ສົມມຸດມັນມີວຽກເນາະ ບ່າວກ້ອງມາຢູ່ບ້ານນີ້ຄືມີວຽກຢ່າງດຽວ ວຽກກໍຄືວຽກຍັງບໍ່ທັນສ້າງເງິນໄດ້ເນາະ ຄືມີແຕ່ຖ້າໃຫ້ມັນໂຕ ໃຫ້ມັນງອກມັນເງີຍເນາະພີ່ນ້ອງເນາະ ນີ້ຄື ນີ້ແຫຼະພີ່ນ້ອງ ຄືເພິ່ນເຮັດສວນນີ້ແຫຼະ ສວນຢາງເນາະ ບ່າວກ້ອງກໍເຮັດສວນຢາງ ກໍຖ້າມັນອອກງອກອອກເງີຍພຸ້ນແຫຼະພີ່ນ້ອງ ເປັນເງິນເປັນຄຳ ເຮັດອີ່ຫຍັງແມ່ເຖົ້າ ແຕ່ເຊົ້າແຕ່ຊ້ຽວແທ້ ຮອດແລ້ວຈັ່ງຂຶ້ນ ເຂົ້າກໍງາມແທ້ເນາະ ເປັນໃດ ມັນບໍ່ເປັນຫຍັງດອກ ຢາງມັນຕິດແລ້ວນະ ໂອ້ ມັນຕາຍຫຼາຍບໍ ເຂົ້າໄຮ່ກໍເຫຼືອກິນແລ້ວເນາະ ບ່ອນທາງນັ້ນນ້ຳມັນຍັງອັນນັ້ນຄືເກົ່າບໍ? ນ້ຳມັນຫົ່ງຢູ່ບໍ? ແຫ້ງບໍ? ແດດແລະຮ້ອນແຫຼະ ດຳນາກໍເມື່ອຍໄວ ຢາງກໍຕົ້ນໃຫຍ່ຂະໜາດສັດແຫຼະເນາະ ຜູ້ ໂອ້ ໂອເຄນະ ແມ່ເຖົ້າຊ່ຳນີ້ ອັນນີ້ພີ່ນ້ອງ ເພິ່ນປູກຢົມປູກຢາງ ຕໍ່ຍອດຊີວິດໃນຜູ້ແຫຼະ ບັ້ນປາຍຊີວິດ ຫຼືວ່າແຫຼະ ມັນຈັ່ງຊິອອກງອກອອກເງີຍເນາະ ການທີ່ເຮົາປູກຢົມປູກຢາງ ການທີ່ເຮົາວາງແຜນໄວ້ວ່າມັນຊິໄດ້ເນາະ ພີ່ນ້ອງເນາະ. ມີຫຼາຍໆຄົນຫັ້ນແຫຼະ ເພິ່ນກໍເຂົ້າມາຖາມບ່າວກ້ອງ ໂອ້ຍ ຊິມາເວົ້າຫຍັງ ເພິ່ນວ່າ ຄົນທຸກອີ່ຫຼີມັນແຮ່ງຫຼາຍ ເພິ່ນວ່າ ຄົນຂີ້ກຽດກໍຍັງໄດ້ເງິນ ເພິ່ນວ່າຫັ້ນນະ. ແມ່ນນະພີ່ນ້ອງເນາະ ຄົນຂີ້ກຽດມັນໄດ້ເງິນ ຄືອົງຂີ້ຄ້ານນະບໍ ຂີ້ກຽດໄດ້ເງິນນະ. ເຮົາກຳລັງເລີ່ມນະພີ່ນ້ອງເນາະ ກໍຖ້າໂອກາດຈາກຜູ້ຫຼັກຜູ້ໃຫຍ່ ທີ່ເພິ່ນສະໜັບສະໜູນໃຫ້ກຳລັງໃຈມາ ທີ່ເພິ່ນເຂົ້າມາເບິ່ງ ອັນນັ້ນບ່າວກ້ອງກໍດີໃຈແລ້ວນະພີ່ນ້ອງເນາະ. ແລະຕອນເຊົ້າບ່າວກ້ອງກຳລັງອອກມານາພີ່ນ້ອງເອີຍ. ມື້ນີ້ຫຼົກກ້າເຫຼືອນາອີກປະມານ 5 ໄຮ່ 5 ໄຮ່ 6 ໄຮ່ ເພາະວ່າກ້າຫັ້ນຊິບໍ່ພໍດຳ. ໂອ້ຍ ຝົນກໍບໍ່ຕົກແລ້ວພີ່ນ້ອງເອີຍ ຫຼາຍມື້ແລ້ວ. ຢູ່ຝັ່ງໄທກໍບໍ່ຕົກແບບນີ້ຄືກັນຫຼາຍໆເດີພີ່ນ້ອງເອີຍ. ປີນີ້ແລ້ງເດ້ຢູ່ຝັ່ງໄທ ຢູ່ເຂດອີສານ. ໂອ້ ມີຄົນຫຼາຍໆຄົນເພິ່ນຄອມເມັນເຂົ້າມາຫາບ່າວກ້ອງເນາະ. ໂອ້ຍ ສົ່ງຝົນມາຕົກທາງພີ້ແດ່ພຸ້ນນະ. ບາງທີບ້ານບ່າວກ້ອງກໍຍັງຕົກໜ້ອຍແຮງຫັ້ນນະພີ່ນ້ອງເອີຍ ຕົກໜ້ອຍແຮງ. ແລ້ວທຸກມື້ນີ້ໂລກໄພໄຂ້ເຈັບກໍຫຼາຍແຮງເນາະ. ຝົນໜ້ອຍ ໂລກໄພໄຂ້ເຈັບກໍຫຼາຍຊຸມື້ນີ້ເນາະ. ເຮັດນາກໍບໍ່ຮູ້ວ່າຊິໄດ້ເຂົ້າໜ້ອຍຫຼາຍສ່ຳໃດປີນີ້ເນາະ. ເບິ່ງຄືມັນແລ້ງຫັ້ນນະພີ່ນ້ອງເອີຍ ມັນແລ້ງອີ່ຫຼີລະປີນີ້. ຄືຢູ່ຝັ່ງໄທເພິ່ນກໍ ໂອ້ ແຕ່ຊິຕົນພໍ່ໃຫຍ່ນະ ດຳນາໄງ່ກຸ້ມໆຢູ່ພີ່ນ້ອງເອີຍ ໄງ່ກຸ້ມໆຢູ່. ເພາະວ່າອັນນັ້ນພີ່ນ້ອງ ເພາະວ່າມັນແຫ້ງ ມັນເປັນດິນຊາຍ ມັນຝົນບໍ່ຕົກຮຳຈັກເທື່ອ. ປົກກະຕິຄົນດຳນາແລ້ວເບິດແລ້ວພີ່ນ້ອງ ແຕ່ວ່າປີນີ້ມັນແລ້ງ ມັນແລ້ງຄັກແລ້ງແນ່. ມື້ນີ້ເບິ່ງກ່ອນ ມື້ນີ້ວ່າຊິໄດ້ຈູບນ້ຳຂຶ້ນບໍ່ເນາະພີ່ນ້ອງເນາະ. ມື້ນັ້ນຈູບກໍເຄື່ອງເຂົາຕາຍ ກໍຍັງເມື່ອຍຢູ່ ຫາເງິນໄປສ້ອມໃຫ້ເຂົາຢູ່ພີ່ນ້ອງ. ໜ້າຍະຂະໜາດເລີຍ ປານກະດາດຊາຍເລີຍ. ເອົ້າ ນີ້ພີ່ນ້ອງເອີຍ ເຫັດຮອນກໍບໍ່ອອກ ເຂົາອອກກໍອອກທາງອື່ນພີ່ນ້ອງເອີຍ. ຢູ່ບ້ານບ່າວກ້ອງບໍ່ອອກຊ້ຳ ອອກເຂົາກໍໄປຫາກິນເບິດເລີຍ. ນົກໜູປູປາ ປູນຕາຂຶ້ນດົງ ປາກໍບໍ່ຮູ້ວ່າມັນຊິມີບໍ່ປີນີ້ນະພີ່ນ້ອງເນາະ. ມັນກໍ ນ້ຳມັນມາຕອນນັ້ນແຫຼະ ບໍ່ຮູ້ວ່າປາມັນຊິລົງມັນໜ້ອຍຫຼາຍສ່ຳໃດ ແຕ່ວ່າຮູ້ແລ້ວມັນມາແລ້ວພີ່ນ້ອງເອີຍ. ປາກໍໄດ້ ແຕ່ຊິບໍ່ຫຼາຍປານໃດດອກ ຄິດວ່າ ມັນຢູ່ໄດ້ຢູ່ບ້ານເຮົານະ ຢູ່ໄດ້ແຕ່ຫາກິນເນາະ ແຕ່ຢາກເຮັດຢາກຫາ ຫຼືວ່າມີບັນຫາຕ້ອງໃຊ້ເງິນນັ້ນແຫຼະ ມັນຊິເດືອດຮ້ອນຕອນນັ້ນນະພີ່ນ້ອງ ຄົນເຮົາເນາະ ການທີ່ຢູ່ບ້ານ. ພີ່ນ້ອງເອີຍ ນີ້ທາງອອກມາ ທາງອອກມາໄຮ່ ນີ້ແຫຼະພີ່ນ້ອງ ທາງອອກມາໄຮ່ບ່າວກ້ອງ ເອີຍ ແມ່ນອອກມານາ ທາງອັນຂີ້ຕົມ ໄປຍາກຂະໜາດຊ່ວງ ທາງອອກມານາກໍໄດ້. ນີ້ ທາງລົດໄປມາພີ່ນ້ອງ ມັນຕິດມັນຫຼົ່ມ ເຂົາເຈົ້າເອົາລົດຈົກມາເຮັດເດ້ນີ້ທີແລກ ລົດແມັກໂຄມາປັບໃຫ້ ມາດຸ ມາເອົາດິນເອົາຫຍັງຂຶ້ນມານະພີ່ນ້ອງ ເອົາດິນຈາກຫ້ວຍນະມາໃສ່ ພວກຫີນແຮ່ຫີນຫຍັງມາໃສ່. ໂອ້ ໄກ່ຍັງຄືບິນສູງແທ້ ແມ່ນໄກ່ອັນນັ້ນບໍ່ ແມ່ນໄກ່ປ່າ. ນີ້ແຫຼະພີ່ນ້ອງເອີຍ ວິຖີຊີວິດຢູ່ບ້ານໆ ອົດເອົາ ບ່າວກ້ອງກໍໄດ້ ເຂົ້າແລ້ວກໍໄປແຫຼະ ຂາຍເຂົ້າເຮັດບັດກ່ອນເນາະ ເຮັດບັດເຮັດເບີໄປພີ່ນ້ອງເອີຍ ເພາະບັດເບິດອາຍຸແລ້ວເນາະ ມີແຕ່ເຮັດບັດເຮັດເບີໄປໃໝ່ ບັດກະສອງຄົນກໍເກືອບ 10,000 ພຸ້ນແຫຼະພີ່ນ້ອງເອີຍ. ອອກມາແຕ່ເຊົ້າແດ່ມື້ນີ້ພີ່ນ້ອງເອີຍ ມັນແດດລະເຮັດວຽກບໍ່ໄດ້ ແດດລະແດດແຮງພີ່ນ້ອງເອີຍ ເຫັນນາໄຮ່ດຳແລ້ວກໍດີໃຈແລ້ວເດ້ພີ່ນ້ອງເອີຍ. ເອີ ຮອດຖຽງບ່າວກ້ອງເລີຍ ນ້ຳກໍມີພີ່ນ້ອງ ຕາມຄອງຕາມບຶງ ຕາມຄອງຕາມບຶງເລີຍ ນ້ຳກໍໄດ້ ແຕ່ວ່າຂາດຫ້ວຍແລ້ວດຽວນີ້ ນ້ຳນະຂາດແລ້ວພີ່ນ້ອງເອີຍ. ນ້ຳຕໍ່ກັນນະຂາດແລ້ວ ເຫຼືອໜ້ອຍດຽວນະ ຂາດແລ້ວພີ່ນ້ອງເອີຍ. ໄປ ໄປຖຽງກັນ ແຕ່ງໂຕແຕ່ງຕົນໃສ່ຊຸດໂລກາແລ້ວບັດນີ້ພີ່ນ້ອງ. ຕາມຫ້ວຍຕາມຮ່ອງນີ້ພໍກິນໜໍ່ໄມ້ ຊິກິນເບິດປີກໍບໍ່ໄດ້ຕິພີ່ນ້ອງ ມັນກໍຕ້ອງກິນບາງມື້ກິນແດ່ເນາະ. ເອົາ ພູນາບ່າວກ້ອງກັນເດີພີ່ນ້ອງເອີຍ ຮອດເລີຍ ເຫຼືອຈໍ່ມໍມາແລ້ວ ເມື່ອວານນີ້ກໍດຳລົງມາຈົນຮອດໄຮ່ໃຫຍ່ ນີ້ແຫຼະພີ່ນ້ອງເອີຍ ມາຮອດໄຮ່ໃຫຍ່ແລ້ວດຳ ຮອດໄຮ່ພີ້ ໄຮ່ທາງນີ້ແຫຼະ. ເອົາ ໂອເຄຄັບພີ່ນ້ອງຄັບ ຝາກຕິດຕາມໃຫ້ກຳລັງໃຈບ່າວກ້ອງແດ່ເດີພີ່ນ້ອງເອີຍ. ເປັນຈັ່ງໃດກໍຢ່າຖິ້ມບ່າວກ້ອງເດ້ເນາະ.